called complex fraction ເສດສ່ວນສອງ. ລັອກຄຳຕອບຂອງຄຸນໄວ້ໃນຄອມເມັນເລີຍ. ຂໍ້ນີ້ອ່ານວ່າ assume y is not equal to zero, which expression is equivalent to the complex fraction below? ຕົງນີ້ມີຄຳຕອບ A B C D ໃຫ້ເລືອກຄັບ. ເລີ່ມຂໍ້ນີ້ ພວກເຮົາຈຳໄດ້ວ່າ ສ່ວນເທົ່າກັບຫານ, ພວກເຮົາເອົາຂ້າງບົນທັງໝົດນີ້ຫານ y ໄດ້ນະຄັບ. ຂຽນວ່າ 2 ສ່ວນ y ບວກ y ສ່ວນ 2 ໄປຫານ y. ຫຼັງຈາກນັ້ນພວກເຮົາຕ້ອງຫາ common denominator ທີ່ນີ້, ອັນນີ້ກາຍເປັນ 2 ຄູນ 2 ບວກ y ຄູນ y ຫານ 2y ທັງໝົດ, ແລ້ວກໍຫານກາຍເປັນຄູນ y ກາຍເປັນ 1 ສ່ວນ y ຢ່າງນີ້, ເອົາ reciprocal ນະ ຈຳໄດ້. ຫຼັງຈາກນັ້ນພວກເຮົາຄິດເລກກ່ອນ, ອັນນີ້ໄດ້ 4 ບວກ y ກຳລັງ 2 ສ່ວນ 2y ຄູນ 1 ສ່ວນ y ແລ້ວກໍ y ຄູນໄປຂ້າງໃນ ເທົ່າກັບ 4 ບວກ y ກຳລັງ 2 ສ່ວນ 2y ກຳລັງ 2. ຄຳຕອບຄື A. ໄດ້ຄຳຕອບເໝືອນເດີມໄໝຄັບ?